افتحوا. ܩܪܝܒܐ ܝܠܗ؟ ܐܡܪ ܠܝ. ܫܠܡܐ ܥܠܝܟܘܢ، ܟܠܢ ܢܪܟܐ ܒܩܪܝܬܐ ܕܒܕܒܐ، ܐܕܝܘܡ ܟܬܢ ܢܪܟܐ ܒܩܘܨܪܐ ܕܒܚܘܪܝ، ܐܘ ܩܘܨܪܢܐ ܟܬܠܗ ܬܫܥܝܬܐ ܪܒܬܐ، ܟܡܢܐ ܒܫܒܥܝܬ 1800، ܐܝܢܐ ܩܕ ܡܚܠܗ ܗܪܟܐ ܒܚܘܪܝ ܒܟܠܗ ܫܟܦܐ ܕܐܬܢ ܗܓܡܢܗ، ܐܘ ܓܪܓܝܣ ܟܡܚܟܝܠܗ ܢܫܡܐ ܥܠ ܐܝ ܙܒܘܬܬܝ ܕܗܘܝܐ ܗܘܐ. ܡܝܢܐ ܗܝ ܐܬܝܢܐ ܠܗܪܟܐ ܡܐ ܦܪܣܝܐ ܕܣܝܡܝܢܐ ܘܕܝܘܚܪܝܐ ܢܘܣܬܢܐ ܠܓܢ ܠܡܦܪܓܢܐ ܟܡܬܝܩܢܐ ܒܪܘܚܡܝܐ ܘܩܡܝܕܘܢܐ. ܫܝܢܐ ܓܪܓܝܣ ܚܙܝ ܐܡܪ ܠܢ ܠܝ ܓܙܢܐ. ܗܪܟܐ ܕܟܠܢ ܒܕܒܐ، ܒܝܚܩܘ ܟܙܢܐ ܕܒܟ ܒܚܘܪܝ ܕܟܬܢܐ ܓܝܪ̈ܢܐ ܕܚܕܕܐ. ܠܩܡ ܒܝܨܘܢܝܐ ܕ1870 ܒܝܪܚܘܕ. ܝܥܢܝ ܠܐ 10 ܠܐ 11 ܓܘ ܙܒܢܐ ܗܘ ܡܕܝ ܗܘܟܐ. ܐܬܢ ܗܘܐ ܗܪܟܐ ܐܘ ܚܘܪܝ ܥܘܝܫ ܗܘܐ ܗܪܟܐ ܒܩܪܝܬܐ. ܗܬ ܐܬܢ ܥܝܫܝܬܘ ܒܝܬܢܐ؟ ܠܐ، ܠܐ. ܒܚܘܪܝ؟ ܝܠܐ ܒܚܘܪܝ ܥܝܫܝ ܗܪܟܐ. ܐܗܐ، ܗܬ ܒܝܬܘܟܘ ܒܝܬܐ. ܐܚܢܐ ܒܝܬܢ ܟܘܝ ܣܡܐ ܠܘܓܐ. ܐܘ ܚܘܪܝ ܥܘܝܫ ܗܘܐ ܗܪܟܐ، ܗܢܘ ܒܝܬܐ ܕܚܟܝ ܟܘ ܚܠܦ، ܗܢܘ ܩܕ ܐܘܪܒܛܠܘ، ܘܦܢܣ ܠܩܡ ܥܘܝܫ ܗܘܐ ܨܠܝܒܐ ܐܝܒܝ. ܐܘ ܚܘܪܝ ܗܠ ܐܠܝܘ ܟܘܕܡܟܝ ܥܠ ܩܪܥܐ ܕܝܓܘܪܘ ܠܟܒܝܪܝܕܐ، ܩܝܡܐ ܒܘܠܐ ܠܝܘܐ ܠܘ. ܠܠܘ ܓܠܝܘܢܐ ܐܬܝܠܗ ܒܝܡܘܢܐ ܡܡܛܝܠܗ ܡܢ ܚܕܠܐ ܐܝܢ ܘܟܠܗ ܕܡܝܟܝ ܠܗ. ܘܥܡ ܟܠܗ ܠܪܘܐ ܟܘܕܡ. ܒܘܩܝܛܘ. ܒܫܪܘܠܘ. ܒܘܩܝܛܘ. ܐܘ ܚܘܪܝ ܒܠܠܝܘ ܟܘܡܝ ܣܥܬ ܒܬܪܚ ܒܝܡܢ ܟܘ ܬܢܝ ܣܘܬ ܒܠܠܝܘ. ܘܕܝܬܘ ܫܘܒܟܢܐ. ܡܪܟܐ ܟܘܬܠܗ ܗܢܐ، ܕܡܝܢܐ ܟܒܥܝ ܩܛܠܝܠܗ ܐܘ، ܝܥܢܝ ܡܢܝ ܫܘ ܐܬܢ ܗܠ ܠܟܘܕܚ. ܡܚܠܗ ܒܪܣܗ ܡܪܟܐ ܐܥܠܗ، ܐܘܠ ܡܕܠܩ ܠܗ ܒܗܪܐ ܒܪܣܗ ܐܥܠܗ. ܗܝ ܘܢ ܢܥܝܡܬܐ ܟܠܗ ܕܡܝܟܝ. ܒܣ ܠܠܘ ܡܨܪܝܠܗ ܕܡܝܢܐ ܐܓܡܝ ܘܐܗܠܗ ܟܠܗ ܬܒܝܪܢ، ܗܠ ܫܢ ܥܠܗ. ܡܨܪܝܠܗ ܕܡܝܢܐ ܕܟܬܘܐ ܓܝܟܐ ܥܠܘܝܐ. ܘܫܒܟ. ܘܓܡ ܕܟܬܘܐ ܐܫܡܘ ܥܠܘܝܐ، ܘܠܘ ܚܘܪܝ ܣܡܪܣ ܥܠܗ، ܘܐܚܢܐ ܕܩܪܝܬܐ ܟܠܢ ܐܬܢ، ܡܝܢܐ، ܐܚܢܐ ܡܝܢܐ ܚܡܢ ܠܩܪܢ. ܝܥܢܝ ܒܫ ܥܕܠܘ، ܠܠܘ، ܗܘܠ ܠܗ ܡܘܪܘ، ܘܡܕܝ ܠܘܝ، ܘܠܘ ܓܪܢ ܠܗ، ܘܗܘܟ. ܐܝܢܐ ܩܕ ܕܡܪܣܗ ܐܥܠܗ ܒܬܪ ܡܕܡܚܣܗ ܠܘ ܚܘܪܝ ܠܢܝ ܕܩܪܝܬܘ ܐܬܢ، ܕܩܪܝܬܘ. ܣܝܠܚ ܡܕܘܢܐ ܒܙܝܢܘ ܐܬܢ، ܡܢ ܒܙܝܢܘ ܡܠܩܘܢ ܐܬܢ، ܐܬܢ ܦܩܝܪ̈ܐ ܕܣܬܦܢܐ، ܬܡܝܬܢ. ܐܬܢ ܟܠܗ ܠܗܪܟܐ. ܐܬܢ ܐܝܚܢܝܕܢ ܐܝܐ ܡܘܕܘ ܝܚܩܘ، ܘܐܢܘ ܐܒܘ ܒܝܬܢܐ ܕܟܬܘ ܗܪܟܐ ܒܡܩܒܠ. ܥܝܢ ܡܝ ܩܘܪܢܝܬܬܐ ܐܘ ܡܪܟܐ ܡܪܣܗ ܢܘܫܘ ܗܠܝܒܐ ܕܐܘܕܥܠܘ. ܗܢܟ ܐܙܝܗܢ ܝܬܝܒܝ ܬܚܬ ܕܠܘ ܙܢܟܐ ܘܥܡ ܟܘܬܐ ܠܗܪܟܐ. ܘܡܪܟܐ ܟܙܢ ܡܙܪܛܝ ܗܪܟܐ ܘܥܠܝ. ܘܕܠܘ ܬܡܕܘ، ܘܚܘܪܝ ܕܡܝܢܐ ܟܬܘܠܗ ܣܠܚ ܥܡܗ ܡܚܝܠܗ ܐܫܡܘ ܒܗܘܐ. ܒܣ ܝܥܢܝ ܐܝ ܙܒܘܬܬܝ ܕܟܡܚܟܬ ܠܗ ܠܐ ܬܝܘ ܗܝ ܕܒܘܛܘܪܘ. ܠܐ، ܠܐ، ܗܝ ܐܚܪܬܐ. ܗܝ ܕܒܘܛܘܪܘ، ܗܬܐ ܡܩܡܬܪ ܕܒܘܛܘܪܘ. ܗܬܐ ܡܩܡܬܪ ܡܢ ܕܛܘܪܘ. ܘܛܘܪܘ ܒܨܪ ܩܪܥܐ ܕܛܘܪܘ ܢܢ ܗܝ ܗܘܝܐ. ܬܡܘ ܩܪܥܐ ܕܝ، ܠܐ ܠܥܠܡ ܡܘܪ ܐܒܪܗܡ، ܘܬܢܐ ܡܢ ܨܝܘܢ، ܘܚܘܪܝ ܘܟܬܘܠܗ ܚܚܪܢܘ ܚܘܪܘ. ܡܝ ܬܡܘ ܐܬܢ ܒܘܓܝ، ܐܟܠܐ ܠܗ ܒܩܡܘܬܝ. ܐܬܝ ܡܝ ܨܘܪܬܘ ܗܪܟܐ؟ ܠܘ، ܠܟܘܕܢܘ، ܘܗܢ، ܡܘ ܗܢ ܕܝܕܘܟ ܒܪܟܐ؟ ܠܝܠܘ. ܐܝ ܒܛܪܝܐ ܝܘ. ܝܐ؟ ܐܝ، ܒܣ ܟܝܒܘܟ ܓܘܪܫܡ ܕܘܡܬܢܝ. ܐܘܟܝ. ܗܪܟܐ ܝܘ ܟܘ ܕܘܡܬ ܠܘ. ܟܡܐ ܝܠܗ؟ ܗܝ ܓܡ ܡܟܪܝܢܐ ܠܢܝ. ܡܬܠܘ، تمام. ܗܘ إشارة.